ନମସ୍କାର, ଜୟ ଜଗନ୍ନାଥ। ମୋର୍ ନାଁ କ୍ଷୀରୋଦ କୁମାର ନାୟକ, ଚାରିଶମ୍ଭୁ ଲକ୍ଷ୍ମୀ ପ୍ରସାଦ ଆମର୍ ଘର। ମୁଇଁ ଆଜି ଏନ୍ତା ଜଣକୁ ଭେଟିଛେଁ ଯେ ସେମାନେ କି ପଶ୍ଚିମ ଓଡ଼ିଶାର, ପଶ୍ଚିମାଞ୍ଚଳର ଜଣେ ପ୍ରସିଦ୍ଧ କଳାକାର। ଚାଲ, ଆଜି ତାଙ୍କର୍ ସାଙ୍ଗେ କିଛି କଥାବାର୍ତ୍ତା ହେବା। ଆଜ୍ଞା, ନମସ୍କାର। ନମସ୍କାର। ଯେ ଆପଣଙ୍କର ପରିଚୟ ଟିକେ ଦଉନ୍। ମୋର୍ ପରିଚୟ ହଉଛେ, ମୋର୍ ଜନ୍ମସ୍ଥାନ ହଉଛେ କଣକିଟାଲ। ହଁ। ମୋର୍ ଥାନା ହଉଛେ ଡୁଙ୍ଗରିପାଲି। ଆପଣଙ୍କର ନାଁଟା? ମୋର୍ ନାଁ ହଉଛେ ବୈଶାଖୁ ସାହୁ। ଆଚ୍ଛା, ଆଚ୍ଛା। ଆଉର୍ ମୋର୍ ପୋଷ୍ଟ ହଉଛେ ରେଙ୍ଗାଲି। ହଁ। ଜିଲ୍ଲା ସୋନପୁର, ହଁ। ସୁବର୍ଣ୍ଣପୁର ବ୍ଲକ। ହଁ, ହଁ। ଆଉର୍ ଖଲିଆପାଲିର ଅନ୍ତର୍ଗତ ଆମର୍ GPର ଆମେ ତାର୍ ଅଧୀନରେ ଆମେ ଚଲୁଛୁଁ। ଆମର୍ ଖଲିଆପାଲି ପଞ୍ଚାୟତ। ହଁ। ତ ଆପଣ କେନ୍ କେନ୍ କଳା କରସନ୍? ମୁଇଁ କଳା ମାଧ୍ୟମ କରି ଆଜ୍ଞା, ପହେଲା ମୁଇଁ କରୁଥିଲି, କୀର୍ତ୍ତନ କରୁଥିଲି, କରୁଛେଁ ବି। ହଁ। ତାପରେ ସମ୍ପ୍ରଦାୟ ନାଚିଲି। ହଏ। ତାରପରେ ଦଣ୍ଡ ନାଚିଲି। କର୍ମା ବି ନାଚୁଛେଁ। ଚାର୍ ପାଞ୍ଚଟା କଳାର ଉପରେ ମୁଇଁ ଅଛେଁ। କର୍ମା ବି ନାଚସନ୍? ହଁ, କର୍ମା ନାଚସି। କର୍ମାରେ କେତେ ଜଣ ନାଚସ? ଆମେ ତିନ୍ ଜଣ ଯାଏସୁଁ। ତିନ୍ ଜଣ? ଆଚ୍ଛା, କର୍ମାର ଯେନ୍ ଝୁମେର୍ ବୋଲି ଗୁଟେ ଅଛେ, ହଁ। ଝୁମରି। ହଁ। ସେ ଗାନାଟା ଗାଇ ପାରବେ କାଁ? ହଁ, ଗାଏମି। ଗାଇଲେ ଟିକେ ଭଲ୍ ଲାଗତା। ଗାଏମା। ଠିକ୍ ଅଛେ, କର୍ମାର ତ ଝୁମେର୍ ଆଏ। ଆଗରୁ ମାନେ ପ୍ରାଚୀନ କାଳରେ ବୁଢ଼ାମାନେ ବି ତାମାନେ ଝୁମେର୍ରେ କର୍ମା କରୁଥିଲେ। ଇହାଦେ ଆମେ ତାକେ ଯାବତୀୟ ହିସାବରେ ଓଡ଼ିଶୀ, ଚମ୍ପୁ, ଚାନ୍ଦ, ତ୍ରିପଟା, ଇ ସବୁ ଯାକ ମିଶେଇକିରି ଆମେ ରଙ୍ଗୀନ କରିଦଉଛୁଁ। କିନ୍ତୁ ଇଟା ହଉଛେ ଝୁମେର୍ର, କର୍ମା ହଉଛେ ଝୁମେର୍ରଟା। ହଁ, ହଁ। ତାହେଲେ ଗୀତଟା ଟିକେ ଗାଉନ୍। କଲା କାନୁ ହୋ, ଆହୋ ପ୍ରଭୁ ବଂଶୀଧର, ନେଇଯା ବୃନ୍ଦାବନ ଗାଏ ବଛା ଧରିଣ, ଛିନା ହେବା ଗୋପପୁର। ହଲି ହଲି ଝୁଲି ଝୁଲି କାହ୍ନୁ ଗଲେ ବନେ। ହଲି ହଲି ଝୁଲି ଝୁଲି କାହ୍ନୁ ଗଲେ ବନେ। ଝୁରି ମରୁଛନ୍ ଭାଲି ମରୁଛନ୍ ଗୋପର ଗୋପୀମାନେ। ଝୁରି ମରୁଛନ୍ ଭାଲି ମରୁଛନ୍ ଗୋପର ଗୋପୀମାନେ। ବଜେଇ ଦେଲେ ବଇଁଶୀ ବଜା ଲାଗେ ରେ ମଧୁର। ବଜେଇ ଦେଲେ ବଇଁଶୀ ବଜା ଲାଗେ ରେ ମଧୁର। ଗାଏ ବାଛୁରୀ କାନ୍ ଡେରି କରି ଶୁନୁଥିସନ୍ ସୁର। ଗାଏ ବାଛୁରୀ କାନ୍ ଡେରି କରି ଶୁନୁଥିସନ୍ ସୁର। ଝଲମଲ ହୋଇ ବୁହି ଯାଏସି, ଝଲମଲ ହୋଇ ବୁହି ଯାଏସି ଯମୁନାର ପାଣି। ଛାଏଁ ଦେଖି କରି ନାଚି ଦେଉଛନ୍ ବନର ହରିଣୀ। ଛାଏଁ ଦେଖି କରି ନାଚି ଦେଉଛନ୍ ବନର ହରିଣୀ। କାଉ କୁଇଲି ଶୁଆ ଶାରୀ ଉଡ଼ି ଯାଏସନ୍ ଡେନା ଝାରି। କାଉ କୁଇଲି ଶୁଆ ଶାରୀ ଉଡ଼ି ଯାଏସନ୍ ଡେନା ଝାରି। ଉଡ଼ି ଉଡ଼ି ଗଗନେ, ଉଡ଼ି ଉଡ଼ି ଗଗନେ, ଉଡ଼ି ଉଡ଼ି ଗଗନେ, ଉଡ଼ି ଉଡ଼ି ଗଗନେ। ହଲି ହଲି ଝୁଲି ଝୁଲି କାହ୍ନୁ ଗଲେ ବନେ। ହଲି ହଲି ଝୁଲି ଝୁଲି କାହ୍ନୁ ଗଲେ ବନେ। ଝୁରି ମରୁଛନ୍ ଭାଲି ମରୁଛନ୍ ଗୋପର ଗୋପୀମାନେ। ଝୁରି ମରୁଛନ୍ ଭାଲି ମରୁଛନ୍ ଗୋପର ଗୋପୀମାନେ। ଧନ୍ୟବାଦ ସାହୁ ଆଜ୍ଞା, ବହୁତ ବଢ଼ିଆ ଗାଇଲେ। ହଁ। ଆଗରୁ ତ ଆପଣଙ୍କର କଣ୍ଠ ଆହୁରି ଭଲ୍ ଥିବା। ନାଇଁ, ଗାନା ଦେଖିକିରି କଣ୍ଠ ଆଜ୍ଞା। ହଁ, ହଁ। ଇଟା ହଉଛେ ଲୋ ସ୍ୱରରେ। ହଁ। ସେଥିର୍ ଲାଗି ମାନେ କଣ୍ଠ ତ ଆମର ଗଭୀରର ବାଜବା। ହଁ। ଯୋଉ ହାଇ କ୍ଲାସ୍‌ରେ ଗାଇଲେ ଆଉର୍ ବେଶୀ ବାଜବା। ହଁ, ହଁ। ଠିକ୍ ଅଛେ, ଆଉର୍ ଗୁଟେ ଗାଉଛେଁ। ହଁ, ଗାଉନ୍। ଗାଉନ୍, ଆପଣ ଦିଲ୍ ଖୁଲାରେ ଗାଉନ୍। ଡଣ୍ ଗୀତ୍‌ରେ ଗାଉଛେଁ। ହଁ, ଗାଉନ୍। ମୁଇଁ ଯେହେତୁ ତାମାନେ ଚାରି ଶମ୍ଭୁରୁ ତାମାନେ 9 ବରଷ ପର୍ଯ୍ୟନ୍ତ ଖଟିଛେଁ ତୁମର ଏରିଆରେ। ହଁ, ହଁ। ହେଁ? ହଁ। ହେତୁ ଗୁଟେ ଗାଉଛେଁ। ଗାଉନ୍ ଆଜ୍ଞା, ଗାଉନ୍। ଆସ ଗୋ, ଆସ, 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 ଆସ ରେ ମୋ ଦୂତୀ ନବୀନା। ବିନା ସହୃଦ ଯାତନା, ବିନା ସହୃଦ ଯାତନା, ଏ ଧନ ଆସ ରେ। ଆସ, ଆସ, ଆସ ରେ ମୋ ଦୂତୀ ନବୀନା। ଦିନ ଡାକୁଛି ରତେ, ରତିପତି ସରହତେ, ରତିପତି ସରହତେ। ହାତୀ ଗମନାରେ ଆସି ଆସି ଭାସ୍କର ଘେନା, ଏ ଧନ ଆସ ରେ। ଆସ, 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 ଆସ ରେ ମୋ ଦୂତୀ ନବୀନା। ଆଗୋ ବାମା କୂଳ ହୀରାବର ଗୋ, ବରଜ ରାଜକୁମାର। ବାମା କୂଳ ହୀରାବର ଗୋ, ବରଜ ରାଜକୁମାର। ମାରସରେ ହର ବର ବାରି ଜାଖି ଚନ୍ଦ୍ରାନନା, ଏ ଧନ ଆସ ରେ। ଆସ, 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 ଆସ ରେ ମୋ ଦୂତୀ ନବୀନା। ଘନ କେଶୀ ବିମ୍ବାଧରୀ, ଧୀରେ ଶୁଣ ମୋ ଗୁହାରି, ଧୀରେ ଶୁଣ ମୋ ଗୁହାରି। ହରିଣାଖି ଚମ୍ପା ଗୋରୀ ଗିରୀଶ ମୋହିନୀ ବାମା, ଏ ଧନ ଆସ ରେ। ଆସ, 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 ଆସ ରେ ମୋ ଦୂତୀ ନବୀନା। ନିନ୍ଦଳ ରୂପ ସୁନ୍ଦରୀ ଗୋ, ଦରହାସିରେ ନାଗରୀ। ନିନ୍ଦଳ ରୂପ ସୁନ୍ଦରୀ, ଦରହାସିରେ ନାଗରୀ। ଗରିବ ମଙ୍ଗଳ କରେ ଶୃଙ୍ଖଳା ପଦ ରଚନା, ଏ ଧନ ଆସ ରେ। ଆସ, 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 ଆସ ରେ ମୋ ଦୂତୀ ନବୀନା। ଧନ୍ୟବାଦ ଆଜ୍ଞା, ଧନ୍ୟବାଦ। ଯେ ଆର୍ ଗୁଟେ କଥା। ହଁ। ଆପଣ ତ ଯେନ୍ କୃଷ୍ଣ ରୋଲ୍‌ରେ ଥିସନ୍, ହଁ, ହଁ। ରାଧାକେ ବହୁତ ଭଲ୍ ପାଏସନ୍। ହଁ। ତ ରାଧାର ବିନା ଆର୍ କାହାକେ ବେଶୀ ଭଲ୍ ପାଏସନ୍? ରାଧାର ବିନା ଆର୍ କାହାକେ ବେଶୀ ଭଲ୍ ପାଏସନ୍? ହଁ। ରାଧା ଠାନୁ ବି ଭଲ୍ ପାଏସି ମୁଇଁ ଭକ୍ତକେ। ହଁ। ଭକ୍ତକେ ରାଧା ଠାନୁ ବି ଭଲ୍ ପାଏସି ମୁଇଁ। ଭକ୍ତ ମାନେ ଭକ୍ତ ରସିଆ। ଆର୍ ରାଧା ହଉଛନ୍ ଶ୍ରେଷ୍ଠ ଭକ୍ତ। ଆର୍ ଗୁଟେ କଥା ମୁଇଁ କହେବାର୍ ଲାଗି ଚାହୁଁଛେଁ। ହଁ। ଯେ ରାଧାଙ୍କର୍ନୁ ବି ଆପଣଙ୍କର ପାଖେ, ହଁ, ସବୁବେଲେ କିଏ ପାଖେ ଥିସି? ମୋର୍ ପାଖେ କିଏ ଥିସି? ହଁ। ସବୁବେଲେ ମୋର୍ ପାଖେ ଭକ୍ତ ଥିସି। ସବୁବେଲେ ବି ଭକ୍ତ ଅଧୀନ। ଆର୍ ମୋର୍ ଅସ୍ତ୍ର ହଉଛେ, ମୋର୍ ହାତର୍ ଅସ୍ତ୍ର ହଉଛେ ତ ଶଙ୍ଖ ଚକ୍ର ଗଦା ପଦ୍ମ ଅନ୍ୟଟା, ଆର୍ ତାମାନେ ମୋର୍ ହାତର୍ ଅସ୍ତ୍ରଟା ହଉଛେ ବଇଁଶୀ। ଆଚ୍ଛା, ଆଚ୍ଛା। ଧନ୍ୟବାଦ, ଧନ୍ୟବାଦ ଆଜ୍ଞା। ହଉ, ଯେନ୍ ଆଜ୍ଞାମାନେ ଇ ଭିଡ଼ିଓଟାକେ ଦେଖବେ, ସବସ୍କ୍ରାଇବ୍ କରିଦେବେ। ନମସ୍କାର।